ଆମର ଏବେ ନିଆଁଟା କଣ ଜଳୁନି ନା କଣ? ବମ୍ ଟା ଫୁଟିବ ବୋଧେ ଆଉ। ନାଇଁ ନାଇଁ ସେଟା ହେଇ ଏତେ ହାଇଟ୍ ଜଳୁଛି ବା। ଆରେ ଢୋ କିନି ଫୁଟିବ ପୁରା। କଣ କହୁଛୁ ମା? କଣ କହୁଛୁ? ଝିଅ କଣ ଗୋଡ ଆଣିକି ଆସି ଆସ ତାନେ ଏଇଟା ନା ଉଠିଲା ଉଠିଲା। ହଉ କେକ୍ କାଟ। ଆଉ ପୁରା ନ୍ୟୁ ମେମ୍ବର ଟି। ଆଉ ଯଦି ଉପରକୁ କରିନ ଫ୍ୟାନ୍ ଲଗେଇଦେଲେ ଫ୍ୟାନ୍ ଟା ଲଗେଇଦେଲେ ଗ୍ୟାସ୍ ଟା ପଡିବ। ଉଠୁନି ଆଖି ପାଖିରେ ବଜେଇ ଦବ ସେ। ଆରେ ତମେ ଦି ଜଣ ସେପଟେ କଣ କଥା ହଉଛ? ଆରେ ମା କଣ କରୁଛ ସେପଟେ? କଣ କଥା ହଉଛ? ସାଇରା ହାତ କରିଦେଇ ସେଠି ଛାଡିଦେଲା। ସାଇରା ହାତ କାଢି ସାଇଲାଣି। ସେ ହାତଟା ନେଇଯାଉଛି ସେଠିକି ପାଉନି ତା ହାତ। ହଁ ହେଲା ଆଉ ସାଇନା ଟିକେ ଅନା ଟିକେ ଶୋଇ ପଡୁଛୁ ବୋଲି। ଫାଲତୁ ପିଲା ବୋଧେ। ପୁରା ହାପି ନିଉ ଇୟର। ଆଜି ହାପି ନିଉ ଇୟର ହେଇଗଲା ତାର ତା ଲାଗେ ନା ତା ଝିଅ ଲାଗିବ ସେତିକି ହେଲା ହେଲା ତ ଉଠିଗଲେ ନା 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 ଲାଇଟ୍ ଜଲ୍ଦି ମାନେ ବୁଝ। ନା ଉଠ ଉଠ ଉଠ। ଯେତିକି ହେଲା ଢେର ହେଲା ମୁଁ ସମସ୍ତେ ଖାଇବା ପିଇବା ହାତ ଟେକି ଖାଲି ଶୋଉଛି ଖାଲି। ତମେ କଣ କହୁଛ? ଲାଇଟ୍ ଜଳୁଛି ଜୋର ନା? ମାମୁଁ ବ୍ୟସ୍ତ ହଉଛି କଣ ନା ଛୁଆ ଗୁଡିକ ଆଉ ଟିକେ ଭଲସେ ଧରୁଛୁ। ଦେଖ ମା ଦେଖୁଛୁ ଟି ସେଠି କାଟିଦବା।
নিয়ে নিয়ে তো খাই যা হ্যাঁ देखो तो केक पूरा कटाकटी सरीगला खाइया पाली खाई दियो अन्न है ना केक कटा सारा पर ए अन्न भी कौन आखि बंद कर दउची लाइट देखुची मुहर केक मार दियो आगे मार दियो से वीडियो हो जा मारू ना नहीं ना याडे याडे केक तो कटा सारा नहीं ना उठो टाइम टिके नेला ना टाइम नेला से ठीक है साजी का हाय का दे एवढे काढतो काय दे तुम्ही ए इथं हात बताऊ नाही मी येतो हा मु वीडियो कर टोटल चालछि हमरो देखि परदिबा हमर केक पे कटाकटी सइलानी खाऊ ना केक ता खाऊ से थे बाबू दास मार पहिला हात रे पहिला केक हात रे पहिला नि जरा हां उठा उठा हां हेला हेला पहिला